ตาดนาดอนเนี่ยนัทองงายาชอบเส้นนี่ก็จะได้กระดิ่งทองตัวยาเสียเสียบีเนี่ยนั่งกุลาสังกุยเนี่ยนัทองสักกุกุนี่เอวีลาดเส้นตัวยาอันนี้ได้เนี่ยได้ยี่ปีวันนึงขยายปีวันนึงมีวันนึงเอาชนะยาธรรมดาอย่างตาดนาเส้นตาเจ้าเนี่ยธรรมดาดีมาธรรมดาธรรมดาธรรมดาอยู่เจ้าหน้าที่ด้วยเส้นจิบะพิโลอันดี ตาจันเวงกาละอามันนิดเดกูอธุดมาตะเวงขันนั้นไหนกาวิอุจิโจกูจะมุจิเมียอะไรสุดีโตจูจูละตาตมีมีจะสุดูกาโตจูจูละอีมวยนี่มาเดียมาดาดานาธรรมดานาเสพเสพหัวใจอันโดมโหดระพเจนยาสิเน ติเนียดมาตัวเองขณะกูเสบุนอดเข็นสินอมยาพยาอีมหากรุณากงูอายุบิวกาติจูเฟสโซอันโดโอนันนาปนามาอดีตกาถาหุยสุปุโสเจมเพนสัตติญญาญาอ๋อยองกับปากอดีฮิบิยาเบมียังกาลังกรุณโดดีดูเกราดีเครังเกโดโลกาฮิดายานาโดนโมมากรุณิกาตาตาตาโยนาโทวินียามยาสวาตัดวาอีฉันนาสีบาลูลาดาวดากุบองคาเดพิ นาธามีญาจินสินอมยาพยาดีกบกอดีฮิบีกรีกบ่ายืดด้วยเดินชาดูเพียงนอเลอาเป็นมียันยืดด้วยใจดาพบยาจึงอาเมื่อสันในมาโดกาลังเลียเดินเชยเดินิกบ่าสีจาโดกาลับบลูโลกาฮิดายาตัดดาโลกาอีจูสีบ่าโลกา อดีตเกิดรานิอุสาอดเชลเลงาเมตตาจิมาตมีตานินเดทาสนิสุญญีหูเจดีท้าเวงาเดสุลงเขยโนมุโรโกกรอดอพยาพิยันยิ่งจูโกอาทุโดมุยาดิพิเวเขรันเลชิมยันลูอดเดสงเนยนลูเสวันกรอยเปมันยินุ กระดาวดานันจิมพัญญาสวายอดมุเกียชาลีบีมหากรุณิกาตันตเดวามยาเยวตาเกตุตนาชิกิมหากรุณาเชมเชดมุโนตันตันตัตตวินิยามยาสวาตัตตวาอิฉันนาสีปาลูลาดาวดากงบองคาเดพิณาธามีญาทุสินอมยาพยาอา นโมยุติเจ้าเจ้ามังคุลิโอวิกรอยู่จูสิโคจินีอาจุเบวดูเซนสิเมตุพิบาสีเดดีมโหดระปัญญาสินเนตุอิปัญญาสวาอา ยามาลุมิโอริติชีเดงายังอาเซสันนิบัตโตเรมางายาลิเซนัสัมยาพิเดอุเมงกะสันดูคอเรสัมมาโมดราปิญญาชินเนตุเยปิญญาสวาอามิโยยากุเยดาพบยาธาราพิเด มหัศจรรย์สัตว์ไอ้ยังอาเซมาปาสีดำหอบผู้ตัวนั้นใช่เอ็นนั่นเองก็อุเมงก็สักอุเมงก็สุราอุเมงไหลงอสุดที่เบบตูดูเบเอริยันนี่บีบมาจากกามาอุเมงไหลงอสุดลูกนั้นไหลงอพอดีรอคุกิดตันเนลูกขอรับอยู่ริบอนะตัวสัตว์เดียบีรอตันเนพอดีรอ เก่งกับมีเจ้ามือช่วยแรงอันนี้ตัวเร่สัตว์เลี้ยงป่ามาปฏิเทมา
Tajam udisa ye nama ku mahodara salu nama me bebe ne uminga salu nama peita rapside. Tusan aga ngaya lese ne samyo ma uminga saku pobya tato lebe. Timodara jongu ne patete sadiga uminga sa apie ma sabong sanaku shide. Senasat sendiri. Di umeng azat dekure ni, mahodra panita, mahodra penyasih ya, jauh piara mahupen ya. Sabang senasat ku, pepe biru, cakera ma yida thara penoja. Alu bangai mesui, umeng azat bawe. Ngang azat jadinya, sabang setong set, bang ma mahodra penyasih jauh piso napsi. ตัชชาสัตติเนี่ยย่อถุยပြီးတော့ပြထားတာဖြစ်တယ်မဟောတရဥမင်္ဂဆတ်မှာကြတော့ဒီကာရဘုံဘောင်းဟာ242ခုပဲရှိတယ်ကာရဘုံဘောင်း242စင်းနဲ့တသာဆင်းပြီးတော့ရေးထားတဲ့ဥမင်္ဂဆတ်တိုးတော့ဇန်နဲ့စာတကက ဥမင်္ဂဇ္ဇနဲ့ဇန်နဇ္ဇဆနှစ်ခုပေါင်းလိုက်မယ်ဆိုရင်ဂါထာတွေပေါင်းကြည့်မယ်ဆိုရင်ဂါထာပုတ်ပေါင်းဟာ329ပုတ်ရှိတယ်ပေါ့အဲ့ဒီ329ပုတ်တော့ဂါထာများဖြင့်မဟောတရပညာရှိတဲ့သူရဲ့ပညာစွမ်းအားတွေကိုဖော်ပြတာပဲဖြစ်တယ်ပြတ်ဆက်ဆိုတဲ့အတိုင်းပဲဒီဟာက ကဗျာနဲ့ရေးဖွဲ့ခဲ့တဲ့ဆက်လန်းလေးပဲဖြစ်တယ်ရှေ့စပီးယားပြဿတ်တင်လို့ပဲကဗျာနဲ့ရေးဖွဲ့တာအဲ့ဒါကိုတက္ကရာဆရာကကဗျာနဲ့ဖွဲ့ဆိုထားတာတွေကိုစကပြေနဲ့ပြန်ရေးပြထားတယ်အဲ့ဒါလိုစကပြေနဲ့ပြန်ရေးထားတဲ့အခါမှာဒီကုန်းချုပ်ဂါထာ၄ခုထပ်ထည့်ထားတဲ့အခါကျတော့အလုံးမဟောတရပညာရှိ ဆက်လန်းဟာဂါထာပုံပေါင်း323ခါထာဖြစ်သွားတယ်ပေါ့အလုံးပေါင်းလည်းပဲဆိုဒါဒီဆက်နဲ့ပတ်သက်ပြီးတော့မှတ်သားဖို့ရပါအဲ့ဒီဂါထာပုံပေါင်း323နဲ့ဖွင့်ဆိုထားတဲ့မဟောတရဥမင်္ဂဆက်ဩဒရပဏိတအကြောင်းရေးထားတဲ့ဥမင်္ဂဆက် အဲ့ဒီဥမင်္ဂဆက်ကိုဒီကနေ့စပြီးတော့ကုန်သည်ထီအောင်ဆက်လန်းပြည့်စုံသည်ထီအောင်ကိုယ့်ရဲ့ဆွေနှောက်ကုန်သွားလောက်တယ်လို့ထင်ပါတယ်အဲ့ဒါလောက်ထီအောင်ဩဒရပညာရှိရဲ့အကြောင်းကိုသိကြရအောင်လို့အမြဲတမ်းစိတ်ဝင်စားစရာကောင်းတဲ့ဒီပညာရှိမဟောဒရာဗမာလူတွေကတော့မဟောဒရာလို့ခေါ်ကြတယ်ပါဠိအစစ်ကတော့မဟောဒရာ မဟောဒရာဆိုတာမဟာဩဒရာလို့ပုဖျာမဟာဆိုတာအစွမ်းထက်တဲ့ဩဒရာကဆေးမွေးလာတဲ့အချိန်မှာလက်ထဲမှာဆေးစွမ်းကောင်းတက်လက်ထဲမှာဆုပ်ပြီးတော့မွေးလာတဲ့ပုဂ္ဂိုလ်ဖြစ်လို့သူ့ကိုမဟောဒရာလို့သူတို့ပြီးတာဒီဇက်ကိုမြတ်စွာဘုရားဘာကြောင့်ဟောတော့ဆိုဇေရွန်เจ้าမရဟန်းတော်တွေဟာဓမ္မတပည့်တခုမှာ ရသော်ဗျာရဲ့ပညာပါရမီပညာစွာအချီးမားဖို့ကိုချီးမွမ်းပြောကြားနေကြတာကိုအကြောင်းပြုပြီးတော့ရသော်ဗျာကဒီဆက်ကိုခေါ်တာဖြစ်တယ်။ဖခင်ရဲ့ပညာပါရမီဆိုရသော်ဗျာရဲ့အလောင်းတော်ဟာသူမိတာဘဝကစပြီးတော့ပါရမီ7ပါးဖြစ်ခြင်းနဲ့တည်းပဲပညာပါရမီကိုအထူးတဏီဖြစ်ခြင်းနဲ့တာပါတယ်ပေါ့။ဉာဏ်နဲ့ ပါရမီရအလုံးဟာပညာပါရမီရဲ့အထောက်ကူလို့ပဲပြောရမှာပဲအလုံးသိတဲ့အတိုင်းဒါနပါရမီကစပြီးတော့ဖြစ်ခြင်းခဲ့တယ်အဲ့တော့ပညာပါရမီဆိုတာဘုရားဖြစ်တဲ့အချိန်မှာအထွတ်ထိပ်ရောက်ဘုရားဆိုတဲ့ပုဂ္ဂိုလ်မျိုးဟာအသိဉာဏ်ရှိဆုံးပုဂ္ဂိုလ်မျိုးဖြစ်သည့်အတွက်ကြောင့်အမိရဲ့ပညာစွမ်းအားကိုအသုံးချပြီးတော့သရဝရုရဲ့ ကောင်းကျိုးချမ်းသာကိုရရရချောင်းဟိတဆိုတာကိုညွှန်ပြပြီး
ဆိုကြရီကိုဖြစ်ပေါ်စေတတ်တဲ့အာဟိတတွေကိုရှောင်ရှားစေရ။ရသဗျာရဲ့လမ်းညွှန်ချက်ပဲဖြစ်တယ်။ကြီးမားလာတဲ့မဟာကရုဏာအခြေခံပြီးတော့ရသဗျာရဲ့လွန်ကြီးမားကျယ်ပြန့်တဲ့ပညာစွမ်းအားဖြင့်တရားရည်ရဲ့အကျိုးစီးပွားကိုဆောင်ရွက်တော်မူခဲ့တယ်။ဘုရားလုံးဘုရားမှာပညာပါရမီဖြည့်တယ်ဆိုတာဘယ်လိုဖြည့်တာလဲလို့ တိကျင်အောင်တိကျင်ကြလိမ့်မယ်ပညာပါရမီဖြည့်တယ်ဆိုတာကိုယ်တိုင်သင်ယူခြင်းပဲဖြစ်တယ်ဒါဟာအင်တာမတ်ဟိုမှတ်သားဆရာကောင်းတယ်တချို့ကကိုယ်တိုင်သင်ရမှာပြင်းတဲ့အခါကြတော့ပညာပါရမီဖြည့်ဖို့ဆိုပြီးတော့ပညာသင်တဲ့ပုဂ္ဂိုလ်ထောက်ကူပေးကြတယ်ဒါလည်းမှားတော့မမှားဘူးထောက်ကူပေးရင်အထောက်ကူပဲရမှာပေါ့တေချာစဉ်းစားကြည့်မယ်ဆိုလို့ရှိရင် ပညာဆိုတာကိုယ်တိုင်သင်မှတ်တတ်တာလေအဲ့တော့လူတွေရဲ့ယဉ်တဲ့နှလုံးထဲမှာပညာတက်ဖို့ဆိုတာကိုယ်တိုင်သင်ရမှာဖြစ်တယ်အဲ့တော့ပညာပါရမီနဲ့ပတ်သက်ပြီးတော့စာပေကျမ်းကမှာဘယ်လိုဆိုထားတော့ဆိုတကယ်ကိုအသိပညာထက်တန်းကြတဲ့သမဏပြမဏတွေထံချင့်ကပ်ပြီးတော့တဲ့မေးမြန်းတယ်စူးစမ်းတယ်မေးမြန်းတယ်ဆိုတာသင်ယူခြင်းပဲမှားတော့ เนาะเมฆุนทุฏเฐะสัตตินาเวติกูไม่ตีราดิชินอ่อนตินน่ะเอออุกขะเนี่ยปริพุทธะสาตินาน่ะ2မျိုးပဲရှိတယ်ဥกขะဆိုတာပြောတဲ့စကားကိုမှတ်သားတာปริพุทธะဆိုတာမရှင်းသင်တာတွေကိုမေးတာသင်ယူခြင်းเนี่ยမေးမြန်းဆွေးနွေးခြင်းပဲဖြစ်တယ်ဟုတ်ဒါကြောင့်မို့ပညာပါရမီတတ်ချင်လို့ရှိရင်ပညာပါရမီထက်မြက်ချင်လို့ရှိရင်ဒီဘဝမှာစတင်ရမှာဖြစ်တယ်ပညာတွေကိုစီးဖို့အထောက်အမှာ ကိုယ်တိုင်ပညာကိုစီးဖို့အထောက်မှာကိုမသိတာတွေကိုသိအောင်ကြိုးစားမှဒီပညာဟာတဘွာပြီးတစ်ပတ်အစွမ်းထက်တော့မှာဖြစ်တယ်တခြားအရာနဲ့မတူဘူးပညာဆိုတာသင်ထားပြီးရင်မိကောင်းမေးနိုင်တော့လည်းပဲအရင်ချင်းဆိုတာရှိနေတယ်ဒါရှင်းရှင်းလေးစဉ်းစားကြည့်လိုက်မယ်ဆိုရင်ဒီကနေ့လောကီပညာသင်ကြားတဲ့ပုဂ္ဂိုလ်တွေနဲ့နှိုင်းယှဉ်ပြောရမယ်ဆိုရင် မူလရန်ပညာတတ်ထားပြီးမူလရန်စာတွေမေ့ခြင်းမေ့ပါစေအလေရန်ကြတော့သူသင်ယူနိုင်တဲ့စာရင်တတ်တည်ရှိတယ်အလေရန်သင်ပြီးတဲ့ပုဂ္ဂိုလ်ကလည်းပဲအထက်တန်းကိုနားလဲနိုင်စွမ်းရှိတဲ့ပညာရှိတယ်ထက်တန်းသင်ပြီးတဲ့ပုဂ္ဂိုလ်ကတကယ်သူပညာကိုနားလဲနိုင်စွမ်းရှိတယ်အဲ့ဒီစွမ်းရည်တတ္တိရတယ်လို့ဆိုလို့ထို့တူပဲဖျားလောင်းတော်တွေဟာပညာကိုမိမိတို့ကိုယ်တိုင်စီးပူးလိုက်စား ကိုယ်တိုင်လည်းပဲအမြဲတမ်းဆင်ញင်သုံးသက်တွေးခေါ်တတ်တဲ့အလေးအချက်တွေကြောင့်တို့ရဲ့ပညာစွမ်းအားဟာကြီးမားလာတယ်လူတိုင်းလူတိုင်းပညာပါရမီပြည့်တယ်လို့ရှိရင်သင်ယူရမှာဆိုတာမေ့မထားဘူးပေါ့နော်တမိုးရှိတဲ့ပညာရတ်တွေကိုမိမိတို့ကိုယ်တိုင်လေ့လာကြိုးစားအားထုတ်ကြရမှာဖြစ်ဒီဘဝပညာမသင်ဘူးဆိုရင်နောက်ဘဝအသိမြောက်နေစရာမရှိဘူး ဒီဘဝပညာသင်ရမှပြင်းနောက်ဘဝအပြင်းမဲ့ပါလာမှာပဲเนาะဘဝဆက်တိုင်းဆက်တိုင်းဟာအပြင်းသွားမှာပဲရှိတယ်ဒီဘဝပညာကြိုးစားလို့ဒီဘဝပညာတွေမေ့ခြင်းမေ့ပါစေဒီမေ့သွားတာဟာတခဏပဲအစွမ်းအစားလေးတစ်ခုပေါ်လိုက်တာနဲ့ဒီပညာစွမ်းအားတွေကပြန်ပြီးတော့တတိယကြီးပြန်ဖြစ်လာတယ်ပို့ပြီးတော့လွယ်ကူသွားတယ်မြန်မာနိုင်ငံမှာ မီတော့မမိလိုက်ဘူးငယ်တော့အကြဘူးလိုက်တယ်ပိဋကတ်မောင်ထွန်းကြရင်ဆိုဗမာပြည်မှာပေါ်ခဲ့လို့ငယ်ငယ်လေးနဲ့ပိဋကတ်စာပေတွေရနေတယ်လို့ဆိုတယ်တီဟိုကျုံးမှလည်းအဲ့လိုပုံကူမျိုးပေါ်ဘူးတယ်ဘုန်းကြီးတို့တီဟိုနေကန်သွားတော့ကအဲ့ဒီတီဟိုကလေးလေးတယောက်ဟာပိဋကတ်ထဲကစာပေတွေကိုရွတ်ဆိုနိုင်နေတယ်သူကထူးခြားတဲ့စွမ်းအားတွေဆိုတာပျောက် ပြောက်သွားတာမဟုတ်ပဲနဲ့စွမ်းရည်တတ္တိဆိုတာပါလာတတ်တယ်ပေါ့။စာကုန်မေ့ခြင်းမေ့တော်လည်းပဲသူပုဂ္ဂိုလ်တွေဟာအစာလေးရလိုက်တာနဲ့တပြိုင်နက်အလွယ်တကူဆွဲထုတ်နိုင်တဲ့စွမ်းရည်တတ္တိတွေရသွားတယ်။ဒါကြောင့်မို့ဘုရားလောင်းနေပညာပါရမီဖြည့်တယ်ဆိုတာကိုယ်တိုင်သင်ယူခြင်းသာလင်ဖြစ်တယ်ဆိုတာဒါမှတ်သားထားမှာပေါ့နော်။သို့သောပညာရဲ့အထောက်အကူကုသိုလ်တွေမရှိဘူးလားဆိုရှင်။ဒါတွေတော
တို့ဒါတွေလည်းရှိတော့ရှိတယ်
ตัวนั้นแหละอธิยาสงฆ์ก็โกไรนเตยอยู่เจนน่ะเล่นผิดไปเจ้าน้องสออคุเตยอคุติอคุตัดถ่าไปเลยตะบีตะปัญญาชื่อเสร็จตั้วบ่ไปสิเมจินเนาะไม่แม้ตีบีตะปัญญาหาตีเลยสรแล้วหาเปี่ยวบ่ตั้วบ่ป้องแล้วจังยะสอพญาเนี่ยปัญญาบารมีเนี่ยปัตติบีเยหันโนริหาชิม้อนญาเลยยะสอพญาหาอายามาอลนแท่ญะถ่าไปอลนแท่ญะเตปัญญาสิเดอลนโก เนเน่เดปัญญาสิเดอลองโกทูทวินปิตีနိုင်เดปัญญาสิเดเปปุคคุเวมุเวဖြစ်ဖြစ်မှားရွေးနဲ့အယူအဆတွေကိုရှင်းလင်းဖော်ပြနှိတ်ကွဆုံးမနိုင်တဲ့စွမ်းရည်တတ္တိတွေရှိတယ်ဆိုတာတွေကိုချီးမွမ်းစကားပြောကြနေတဲ့အခါမှာမြတ်စွာဘုရားရောက်လာတော့ဘုရားကမေးလိမေးထားရှိတယ်ငါမလာခင်ဘာစကားတွေဆွေးနွေးနေကြသလဲဆိုတဲ့အခါယဟန်တွေကရှောက်ကြတယ် ရှင်ဘုရားရဲ့ပညာပါရမီအကြောင်းတပည့်တော်များပြောဆိုဆွေးနွေးနေကြတာဖြစ်ပါတယ်ဆိုတော့အေးငါဟာဒီဘုရားတပည့်တော်ဉာဏ်ရလို့ဘုရားဖြစ်တာမှပညာဟာထူးချွန်တာမဟုတ်ဘူးအခုလိုဗောဓိဉာဏ်မရင်ကျက်ခင်ဘုရားလောင်းဘုရားကလေးကငါရဲ့ပညာအရှိချင်းနေဟာထက်မြက်ခဲ့တယ်ဆိုတာကိုမြတ်စွာဘုရားကပြန်လီဟောပြောပြီး ဒီဥမင်္ဂဆက်ကိုခေါ်တာပဲဖြစ်တယ်ပေါ့နော်ဒါအင်ထရိုဒက်ရှင်းပေါ့နိဒန်သွဲထားနိဒန်သွဲထားတာအဲ့တော့ဇလန်းကိုစကြမယ်ဆိုရင်ဘယ်လိုစလဲတုန်းကတည်းတုန်းကဖျားဖြစ်တဲ့ဘဝနဲ့ဆိုရင်တော်တော်လှမ်းတဲ့အတိတ်ပေါ့ဝိဓိဟနိုင်ငံမိထီလာမြို့ ကနေ့ခေတ်မိထီလာမြို့ကတော့အာခရာသွားတဲ့လမ်းမှာတွေ့ခဲ့ဘူးတဲ့ပေါ့နော်အဲ့ဒါဒေလီနဲ့ခန်းနီးနီးမှာမိထီလာမြို့ဆိုရှင်ကနေ့လည်းဒီနာမည်နဲ့ပဲမိထီလာဒီမန္တလေးနာမိထီလာပြောတာမဟုတ်ဘူးနော်အိန္ဒိယကမိထီလာဝိဒေဟတိုင်းမိထီလာမြို့ကြီးမှာအဲ့တော့ကတရားတော်သောမင်းနေဟာ အိန္ဒိယနိုင်ငံကြီးကိုအုပ်စိုးကြတာဒီဗြိတိရှားတွေမတက်ခင်ကတည်းကအိန္ဒိယနိုင်ငံမှာဒီအသောကမင်းကြီးလက်ထက်ကတော့အိန္ဒိယတချမ်းအုပ်စိုးခဲ့တာဖြစ်တယ်တချမ်းပဲအုပ်စိုးခဲ့တာအဲ့ဒီနောက်ပိုင်းကျတော့ဒီအိန္ဒိယအခုအိန္ဒိယတိုက်လို့ခေါ်တဲ့မြေပုံကြီးတစ်ခုလုံးကိုအုပ်စိုးနိုင်တဲ့ပုဂ္ဂိုလ်ဟာတော်ရှားတယ်ပေါ့နော်အစိပ်ပိုင်းနေအစိပ်ပိုင်းနေ သူနဲ့တူမင်းမောင်တရားတပါးသောမင်းနေအုပ်စိုးခဲ့တာများတယ်အဲ့ဒီအချိန်မှလည်းတရားတပါးသောမင်းနေအုပ်စိုးတယ်ဝိဓိဟနိုင်ငံလို့ခေါ်ရမယ်ဝိဓိဟတိုင်းမိထီလာမြို့မှာအဲ့ဒီအချိန်ကဘုရင်ဖြစ်အုပ်စိုးသူကတော့ဝိဓိဟမင်းလို့ခေါ်တယ်အဲ့ဒီဝိဓိဟမင်းကြီးမှာ စီပွားချီပွားရေးနဲ့ပတ်သက်ပြီးတော့ဘုရင်ကြီးကိုလမ်းညွှန်ပြမဲ့ပုဂ္ဂိုလ်ဥရိယေရနဲ့ပတ်သက်ပြီးတော့ဘုရင်ကြီးကိုအကြံပေးတဲ့ပညာရှိပုဂ္ဂိုလ်ကြီးတွေ၄ယောက်ရှိတယ်တဲ့။ဟောစာပေကျမ်းမှာတော့အထဓမ္မနုတသကာအထဆိုတာဘုရင်လုံးတင်လုံးတိုက်တဲ့ကိစ္စတွေနဲ့ပတ်သက်ပြီးတော့လမ်းညွှန်တာခုခေတ်လို့ဆိုရင် advisor ပေါ့နော် ဘုရင်ကြီးရဲ့အကြံပေးတွေပေါ့ဓမ္မဆိုတာတော့လိုက်နာကျင့်သုံးရမယ့်ဥပဒေတွေတော့ဘုရင်ကြီးလိုက်နာဆောင်ရမယ့်ကိစ္စတွေကျင့်သုံးရမယ့်ဥပဒေတွေရှင်းထုံးတွေဒါတွေကိုသူတို့ရဲ့ရာဇတ္ထရာဇနိတိဓမ္မနိတိဆိုတဲ့ရှေးခေတ်ကရှိတဲ့ကျမ်းစာတွေအတိုင်းပဲဒီကျမ်းစာတွေကို ကျေကျေပြွန်ပြွန်တက်သည့်လိမ္မာတဲ့ပညာရှိကြီး၄ယောက်ကဝေရဟမင်းကြီးကိုဒီအကြံပေးပြီးတော့သူတို့ရဲ့အကူအညီနဲ့သူ့တိုင်းနိုင်ငံကိုကြီးပွားတိုးတက်အောင်လုပ်ဆောင်ခဲ့တယ်ပေါ့သူတို့၄ယောက်ကဘယ်သူတို့ဆိုရင်ပထမဆုံးကသေနကတတိယကပုဂ္ဂုတတတိယကကာမိန္ဒလို့ခေါ်တယ် စတုထကဒေဝိန္ဒသူတို့နာမည်တွေအဲ့လိုအသိသိရှိတယ်ဒီဇက်ကငငယ်လေးတုန်းက
Koye mo dege ngabo, enga tega jiga lebiro, nyanya ma pio piara, ai dongere se wen sabi tebo. Tu pio piara teme, tei te wen kame mako, memoho konga cho sore, so lebe aya de dong tu, era le dong mami ne. Tei naga wo tei a ma chi ilu, shire. Te wen na wo te wen, no? Tei te wen kame, kame na wo kame, tei te wen kame, pako, poku ta. Tei te wen kame pako, memoho konga cho sore, tisa lan le reo. Ngay nung a ra, na buro lung se wun, cha na buro lung se wun sa re. Parma zung pyo pya ra ro, e ngade ka chi pe po no. Tu wun ne pe lu shi da pyo pya ra. Ala ka ro miya hu, ne pe ya te re. Ten ne pe ya re, eri che ma pyo pya. E dung re a di sa lan le wu ti ni re po no. E ro pe ye ni o su ni re che ma. Tu ye, Mithi la miyo ma, dhkhapao ji lebao shere. Main dhkha ji re lebao shere. Ashe bao, tao bao, nao bao, miyao bao so piro, dhkhapao ji lebao. Ehi dhkhapao ka thwa lai lo shi, dhkhapao di ni ma, dhkhapao di ne te re, shwa ji le yuwa te thara shere. Shwa ji le yuwa ka namedu yawa misaka sore jwa. Yawa misaka sore jwa ji le yuwa ha, Myo dhaka lepao ma, akawe piyutare dhapo myo. Myo pjimpe ma, shwaji lewa shi lepao. Ashe gu pasina lo koro, pasina yawa mesaka, pa yawa mesaka ashe yawa. Dekhina jaro, taong soro, dekhina yawa mesaka. Taomega yawa mesaka taong yawa. Anau jaro, pisima yawa mesaka. Yawa mesaka anau yawa. Miao jaro outara sore pali siro. Outara yawa mesaka. Yawa mesaka miao yawa so biro. Nameru me thare. Shwaji li yawa ne chanyan thare. Miao po. Lungyo yi dwe le lo thara pshanai na po. Eri. Ashe. Yawa mesaka yawa ma. Tiri wotana sore tateji ne. Tumana Dewi Roha Chanda Soma, Tathegara Tumana Dewi Roha Chanda Soma, Adito, Chanda Jare. Erilu, Myopya Debiro, Vidhya Nanga Nyigo, Oso Nere Chema. Piyanyiha, Nya, Chanyantada Ese Nebiro, Nanne Bhai Yaute Kama. Nanne Mota Chen lo kore, Pali lo Pissu Ta. Mota Chen sura Tija Mala Mati Hu. Dara Mya Mya Mota sura Peche Ma Mati Thapu no. Akhu Che Ma Jime Suye. Nga Na Yi Khwe Pire Nau Pai Chau Na Yi Ma Tho Gen Lao Ma Apshu Yau Ni Po La Re. No Amma Yo Toa Biro. Mane Cha Yen No Ra Swa Swa Tha Re Lu Re Chichi. Amau yo tapi apa yang ni pola bi, lain lah deh tu bapa no. Oh ni yang ni ni cuit hari hari membantu, ni macam ke? Apa yang ni yang yang lah. Enak tu modal lu kor, modal bangsa lah. Enak biar, aje mah pun ni pan itu modal bang lu kor. Pali lu bisu tak modal ceh. Amau ni yo biro apa yang lain yang ni pola deh. No, lain lah depan, no. Eri ceng lima, piang biru demi ibu dada dua dua lima mo, modal ceng solo. Eri ceng lima demi li ibu dada ceng ma, ini memelit, pa ini memedong so. Pini ye, nando jin pini ma, tahun li tahun ma, bibu ni libu. Pulau Mian itu so terai ni lau Mian, Miao Yu terai ni lau Mian, Mibo ni lebo, Tang ni lau mah Mibo ni lebo, Bobo lah deh. Elu Bobo lah deh, cima. Mibo ni lebo ye, lebo ho mah jalan. Bosong yu lau tiang tiri Mibo ali tu bo lah. Eri Mibo ali ha, macam apa tu?
ตุ้ยเลี้ยงอ่ะมีบุญนี่เลี้ยงบุญผัดเจ้าบีรอหูกองเงินที่อ่ะตุ้ยมีเงี้ยเด็ดตัวเลยตุ้ยเลี้ยงอ่ะเราเก่าหนุ่มสุดเลยสิมีจีวรจ้าละมองเงินสิเราก็สักกองหนุ่มเงี้ยนี่อ่ะเราที่อ่ะที่มีบัวเลี้ยเลี้ยงอ่ะเราที่อ่ะเลี้ยงเนี่ยเด็ดมีบุญนี่เลี้ยงบุญเนี่ยเลี้ยงก็ร่ำมือบีรอตุ้ยเลี้ยงอ่ะบุญเลี้ยง ยังน้องมาจูรีโร่คือไอ้ดีโร่โลนี่มาบอกน้องมีไม่เป็นนี่เลยผัดจอบีโร่ด่าเล่นตัวเลยไอ้ที่แท้ก็ไม่ยันที่อย่างเด็บบีตัวเลี้ยงอะลงกุมยาโร่มีบุญยี่เลี้ยงน้องไม่ยินดีแล้วตัวเด็ดตัวเลยไอ้ที่เช่นมาลูรีนั่นดีกันเลยไอ้มีบุญเนี่ยมามีบุญนี่นี่มีบุญนี่เนี่ยนี่มาลาบีโร่มีบุญนี่ผู้สอนนี่จ้าเลย มีเท่าเดียจ่าเรียกมีเอาเนี่ยจ่าเรียกนักกับปีโรตัวจ่าตัวเลยประตูมาขนาดกูมาปูงวยสุดละลงวามสิวมีโรมีเวลงวามปูระมาขนาดยาวอารมณ์อ่ะไอ้ที่มีเท่าเลี้ยงกูไปอายุบิวบีเลี้ยมยาบิวบีโรเนี่ยจ่าเราเอ็มเดมันไม่ไล่เดอเราโบ้เท่าเชิงเลยมาพิชกันเนี่ยไม่ไล่เดเอ็มเป ไอ้ที่ไอ้แม่เล่แม่บีอ่ะพี่ก็เนี่ยโน้ล่ะโน้ล่ะเราพามีอาชีพมาบาลีสุดแล้วพี่แล้วพี่บีเราสบีเราไอ้แม่บีเราเจ้าเสียเนี่ยท่าไทยเนี่ยท่าไทยนี่ละไอ้ที่ท่าไทยยังไม่อารมณ์เด็ดตัวเลยอารมณ์เด็ดเด็ดส์โม่เท่าเชิงอ่ะอารมณ์เด็ดเชิงไม่เข้าเดียวอารมณ์สุดละอายุเด็ดเด็ดคู่ประมาณร้อยข้อจ่าเลยอายุหมดเนาะอารมณ์น่าสุดละ แต่สิ่งเหล่านั้นก็นี่เนี่ยนี่อย่างนี้ลาวิสุนทารุณเดชเลยครับอากูว่าเรียกเนเน่เราอรุณเดชสอนนี่เลยผมว่าพี่มาเนาะอรุณเดชสอนนี่วิกาลาโวสนาลุชมาสอนนี่มาอรุณเดชเรียกสอนนี่ลุชิโอเป็นอะไรที่พี่กูลาวิกันยามายินนี่ตลุชิ แต่ยาเราอ่านขันลาบีเราไม่ได้กูซอยซาไลเดอร์ตีลาจูดอ่ะอะไรตรีทามอ๋อฉันรักระกะนี่ยองนี้ตั้งนานแล้วรู้นานแล้วขอเลยเอ้อดีพี่เนี่ยมูต้าเชิงนี่มาไอ้แม่ไม่ไล่บีโร่ไอ้แม่แม่ตาขนาดเล็กเดียวไม่กันเนี่ยนี่รู้ไม่ไล่บีโร่ลาบีโร่โนลาร์โนลาบีโร่เจ้าหลานเดียจ้าท่าไทยนี่เลย อันนี้ยองนี้ตั้งนั่นลูกอารมณ์เด็ดเช่นที่เอาตุ๊บยามไม่ไอ้ดอกบูทายวิโรนี่เด้ทุกส่วนอะไรใช่ไหมอารมณ์เด็ดวิสุโรพี่ยามีสิ่งนี้เสนอเนี่ยเป็นยาสีมาจีเรียข้าราวเวนลาจาร์ท่าท้องสามคนข้าราวเวนลาเรกพาด้วยข้าราวเวนอารมณ์สโรยากาไอ้เสลูกเข้ามาเอลาสระเบวยาลาจาร์ กดมอนเองเราฟูลาระนี่มาบอกเนาะไอ้มาดูนั่นเราเลยยาวลาวิโรเสมีนี่ยังก็ชั้นยันตาตาไอเสียบาเอล่าเนี่ยไม่จ้าเราเบ้ไอเสียมันเลยกว่างามมันเนี่ยก็ไอเมสูริเม็ดเนาะถ้าจะมาลุพามีอาชีพมาลงลุสวยสิ่งเด่นงานไทยนี่เลยสวีตุไอเมจ้าอุปยอบจ้าเรา แต่นั่นก็เป็นยาสีมาจีอาเสมีนี่ด่าที่แค่เมงลาไอ้แม่เพ่ไอ้แม่เขาไม่ด่ามีบุญยี่เลี้ยบุญสุดาเดชามาฟูจะโน้ตเอ็ดไวซ์สั่นเลี้ยวเย่ติงกีด่าแบบเช็ดเดียวเราถ้ามีบุญเลี้ยสุดาพอส่งอยู่เรามีบุญเลี้ยสุดาเราถ้าเป็นยาสีเดียวปอล่าออกมาแต่ไม่ยี่ในงามเป็นยาสีเต้เต้เลี้ยปอล่าเลยออกมา แต่เมื่อไอ้ที่เดี๋ยวนี้ก็จะโน้ตล้อมมือตัวอ๋อแล้วก็จะเอาข้าวสู่จะเอาจุลีกุตุนเดินสมานในเนี่ยแต่แค่ที่ดำเป็นยาสีปกุลีพี่บีโร่จะโน้ตล้อมมือตัวเมื่อเป็นยาสีปอล่าเมื่อใช้มาพี่บาร์เลยตัวเลยเป็นเองกันขันเนี่ยด้วยจิตไรเด็กข้ามาตู่อาจจะพอไรเด็กไอ้พี่แต่นั่นก็มาจี อีกันได้ท่าที่กันนี้มันเนี่ยไอ้ปัญญาสิ่งนี้ตรีข้าราชการเช่นเช่นไหม
มวยลาลาแล้วဖြစ်ဖြစ်ဖြစ်မယ်ဆိုတော့အဲ့လိုခေါ်တယ်တရေသူတရေတီးတဲ့အချိန်မှာဒီအိမ်မက်မက်ထားဖြစ်မယ်သုံးမဟုတ်သူမွေးတဲ့အချိန်လေးမှာအိမ်မက်မက်ထားဖြစ်မယ်သူအတန်ခေါ်လိုက်တော့ပြင်ကြီးကစိတ်အေးသွားသူပြောတဲ့စကားလေးကိုနားထောင်ပြီးစိတ်အေးသွားဟုတ်တယ်အရှိရဝမေစကားအရှိရမှာတိရိဝဒနာဆိုတဲ့တထေးနဲ့ ตุมนาเทวีဆိုတဲ့တထေးကတော်တို့အိမ်မှာအဲ့ဒီမနေ့မှာตุมนาเทวีတထေးကတော်မှာမဟောတရာလောင်းလျာဖရာလောင်းလေးတန်နေခါတဲ့အချိန်ဖြစ်တယ်တတိတီတဲ့အချိန်အဲ့ဒါလို့တာဝရိန္ဒနတ်ပြေကနတ်သားဘွားကဆုတည်ပြီးတော့လူပြေမှာပါရမီဖြည့်ဖို့ဆိုပြီးဖရာလောင်းလေးဟာရှောက်ရှင်လာတယ်တော့ ကိုယ်သွားခြင်းနဲ့ချိန်သွားလို့ရတာလားလို့ဆိုတာလူတွေမှာကိုယ်သွားခြင်းနဲ့ချိန်စိတ်ညွတ်လို့ရှိရင်တဏှာရဲ့စွမ်းအားနဲ့ရောက်ခြင်းနဲ့နေရာရောက်လို့ရတယ်ကုသိုလ်ကောင်းမှုရှိပြီဆိုလို့ရှိရင်နော်အဲ့ဒီနိကန္တိလို့ခေါ်တယ်သူကနိကန္တိဆိုတာတဏှာဘဝနိတိကာဘဝကိုပို့ဆောင်ပေးတာကံကမဟုတ်ဘူးတဏှာပို့ဆောင်ပေးတယ်ကံကတော့သူကမျိုးစေ့ချတာပေါ့နော် တဏှာကဥဆောင်သွားတာဖုန်းကြီးတို့တွေဒီဘဝရောက်လာတာတဏှာကနေဥဆောင်လာတာကံကနေပြစ်ချပေးတာကိုဖြစ်ချင်တဲ့နေရာမျိုးကိုယ့်ရဲ့တွေ့တာမှုရှိတဲ့နေရာမျိုးမှာလာမွေးတာပဲဒါဟောဒီကံဒီဆိုတာဖြစ်ခဲ့တဲ့နေရာတွေမှာထပ်ထပ်ပြီးတော့မွေးတတ်တယ်လူဟာဒါကြောင့်မို့လို့ဘဝ၅ရာတို့ဘဝတစ်ထောင်တို့ဒီလိုဖြစ်တာနော် ကိုမွေးဖွားမှုတဲ့နေရာကိုဒေသဆွဲလေးဆိုတာရှိတယ်လေအဲ့ဒီအဆွဲလေးတွေကနောက်ထပ်မွေးဖို့အတွက်ပဲဒေချာနေဘလောက်ကောင်းတဲ့နေရာနေရာအမလေးဒေသဆွဲလေးရရှိသေးတယ်ဒေသဆွဲလေးကိုနေရာပဲကိုကောင်းတယ်လို့ထင်တဲ့အဆွဲရရှိတယ်ရန်ကုန်သားမဟုတ်ဘဲနဲ့ရန်ကုန်မြို့နေတဲ့လူတွေကလည်းပဲအသက်လေးကြီးလာတဲ့အခါကျတော့ရွာပြန်ခြင်းစိတ်ကလေးတွေပေါက်လာတယ်ဒါသဘာဝပဲเนาะ ကိုဒီသားလေးကိုတော့ကိုသွားပြီးအလှလေးပါလေးတော့လှုပ်တက်ကြတယ်ပေါ့လူတွေကနော်ဘလောက်ကြောင်ကြကြသွားတာပဲဘလောက်တော့ကြကြကိုနေရာလေးကိုတော့ကိုသွားလှုပ်လေးရှိကြတယ်ဟုတ်အဲ့ဒါအစွဲကလေးလို့ခေါ်တယ်အဲ့ဒီအစွဲလေးကနေဥဆောင်ပြီးတော့ကံကနေပြီးတော့ပြစ်ချတဲ့အခါမှာလူတွေဟာအစွဲရှိရာဖြစ်ကြတာပဲဖြစ်အဲ့တော့ခုခုတည်းကကောင်းတဲ့နေရာဆွဲထားမကောင်းတဲ့နေရာတော့ကနာတွေသွားမဆွဲလေးနဲ့ အဲ့ဒီနေရာဆွဲမိလို့ရှင်အဲ့ဒီနေရာရောက်သွားနိုင်တတ်တယ်ပေါ့အဲ့တော့ဘဝကိုအဆုံးဖြတ်ပေးနေတာကံကြီးမဟုတ်ဘူးတဏှာကအဆုံးဖြတ်ပေးတာဒီကံကြီးလို့ဆိုတဲ့တဏှာဒါမှမဟုတ်ကံကိုဘဝနှစ်တိလို့မသုံးမနဲ့တဏှာကိုသာလဲဘဝနှစ်တိလို့သုံးတာရာယံတဏှာပေါ်နုဘဝိကဆိုတဲ့အမှာပေါ်နုဘဝိကဘဝတဲ့ကိုဖြစ်စေတာတဏှာသာလဲဖြစ်တယ်ပေါ့နော် ကံကဖြစ်စေတာမဟုတ်ဘဲနဲ့တဏှာကဖြစ်စေတာသူဥဆောင်တယ်လို့ဆိုလို့တယ်သူဥဆောင်ပြီးသူလက်ထောက်ချတဲ့နေရာကံကချပေးရတယ်ဘဝကိုဥဆောင်သွားတာတဏှာပဲဘဝတဏှာကလမ်းပြတယ်ကံကမျိုးစေ့ချတယ်နောက်ပေါင်းပြီးတော့လုပ်တဲ့အရာပါပဲအထူးသဖြင့်ထင်ရှားတာတခုပြောပြမယ်ဆိုရင်ဗေမိတာရမင်းကြီးဟာသောတပန်လည်းဖြစ်တယ်ဖရာနဲ့တွေ့တွေ့ချင်းနဲ့ အလွန်ဖျားပေါ်မှာကြည်ညိုတဲ့ပုဂ္ဂိုလ်ဖြစ်တယ်ဝိလုဝံကြောင့်ကြီးကိုပထမဆုံးလှူဒါန်တဲ့ပုဂ္ဂိုလ်လည်းဖြစ်တယ်သောတပန်ဖြစ်ပြီးတော့နောက်ဆုံးမှာထောင်သွင်းခြင်းချပြီးထောင်ထဲမှာအသက်ဖြတ်ခံရရတဲ့အခါမှာတိရောပဲရောက်တော့ဆိုရင်စတုမာရဲ့နတ်ဘုံကအာလဝကရူပုံလင်္ကာရူနဲ့တဒန်းနဲ့ဝိသုဏမင်းကြီးရဲ့အခစားအမှုတန်း နတ်ပတူကြီးသွားဖြစ်တယ်တကယ်ဆိုရင်သောတပန်လည်းသောတပန်ကုသိုလ်ကမှုတွေလည်းအများကြီးလုပ်တာဖြစ်တင်ဖြစ်တတ်တာအနည်းဆုံးတာဝရိန္ဒာလောက်တော့ဖြစ်တင်တာပေါ့အနာရဝိန္ဒတိရုဆိုတုတ်တိတာဖြစ်တယ်လေဝိသခါရောကြတော့နေမနာရတိဘုံတော့ရောက်သွားတယ်လေအဲ့တော့ဖြစ်နိုင်တယ်အကြောင်းပြတော့ဘာဖြစ်လို့ဗေမိတာရမင်းဟာစတုမာရိဘုံမှာနေဖြစ်ရတော့ဆိုအဲ့ဒီမှာအချိန်ချင်းဖြစ်ခဲ့တယ် အဆွဲလန်းလေးပဲ အဲ့တော့တောသားတောပြန်ရောက်တာမဆမ်းမဘူးနော်
Dodari, Doswashi, Dopian Yamaha, Tejani. Erawe, do less a dumaribo, Bian Yamaha. Swelly Nepian Yamaha. Can in Nepiomasu, Tedan Yamaha, no? Hobby, Timalepea Lonely Halle, told you. Barmi Pshibu, Luloka, your lignard. Nabi Sura Barmi Pshibu, Moho, Shame Shauni Rapsede. Chanadukari, Miavi, Nizin, Nedemia, Ubuma Biomezu, Nizin, Puelan, the Benin, Niare, Chain Lube, Nabi Sura, Suga, Dimodine, Sazia, Dalema Buyao, Nizia, Dalema Buyao, Say Danya, Nijara Suro, Lubi Galu, Luluare, Chain Lemesido, Turuma, Nizin, Pueni Puerta, and Duan Nijarane, Lateran Dure. And a good Gamu Lufu chains up, Madame Ned. To be a yode, Kajama, Dukaduka, Poa, Muse of Jonah Kama, Gaze Alugale Bore, no? The Ayogale Muse on the board, Lubum. Dajamo Lubum, Lubuaha, the Gago, Pray the Vain Boa, Mulu, Sonepo, Pedwajen, no, Lubum, Lansome, Ted Dwajenla, Outdwajenla, Ausole, Gongyonine, Wizit Yon Seno Yare, Lubum, and Nevido. เออแท้แต่เฉยเลยเว้ยจม้าบงที่อ๋อตัดเลยอ่ะเนาะสงนิพพานที่ตั้งเลยอ่ะลุบงหากามปุมีลุขอเลยเอวดามาสงเนี่ยบงหัวเอ๊ะถ้าจะว่าลุบงกูเสี่ยวหลู่ได้สิญุบพี่แล้วลุบหัวยาวดาเลยหลู่ที่ลุบเปียวมาဖြစ်တယ်ปารมีဖြစ်ဖို့ลุบงยาวดากูละล้วยเสลาပြည့်တဲ့အခါမှာဖွားမြင် ตรุดาลีတွေဖွားမြင်လာတယ်ဟောဖွားမြင်လာတဲ့အခါမှာတရားမင်းကြီးကဖျားလောင်းဆိုတာငိုတဲ့ကဒီစွန့်တဲ့တရှိတဲ့ပုဂ္ဂိုလ်တွေပါရမီဖြည့်တဲ့ပုဂ္ဂိုလ်တွေထူးခြားတဲ့ပုဂ္ဂိုလ်တွေဆိုတာနတ်ကောင်းတွေကကြည့်နေတာပဲအများလားသူတော်ကောင်းနတ်ကောင်းဆောင်မဆိုတာအခုလူတွေလည်းကြည့်နေမှာပဲเนาะမကြည့်ဘူးလို့မထင်နဲ့ဒါမှမဟုတ် ကုသိုလ်ကောင်းလို့လုပ်ပြီးအမြဝေနတ်တွေအရင်ဝေတာကောင်းတယ်လူတွေကဝိจิตတန်ကြီးတာတို့ခေါ်တာနတ်တွေကတော့တကယ်လူချင်းလို့တာတို့ခေါ်တာဒါမှမဟုတ်အခုအမြဝေတဲ့အခါမှာနတ်တွေပဲအရင်ဝေလိုက်တာအဲ့ဒါအကောင်းဆုံးပဲနော်နတ်တွေကတော့တကယ်ကိုတာတို့ခေါ်လိုက်တာနဲ့သူတို့ကတကူတက်သွားကုသိုလ်ကောင်းမှုပဲသူတို့အားကိုးစရာရှိတယ်အဲ့ဒီတော့ဒီ พระลောင်းนี่ฮะตุบนาเทวีตะเทกระจีวางก็หนีไปแล้วอล้วยตะกูเว้มวยพွားไล่มวยพွားไล่ได้เฉิงนี้มาเว้มิเกนวางก็จွတ်ได้เฉิงนี้มาเว้โกทินไม่ปะเว้เนี่ยตะจาเมญีอ่ะซึมพี่แล้วตุ่ละแท้เสร้องนี่แท้ตัวปะตูก็ไม่ตีไล่พอแล้วแท้โหเสร้องนี่แท้ไล่တော့ตูก็ละละตีนี้สุบพี่แล้วเสร้องนี้โหสุบทาเอลุนี่มวยล่ะ มวยลาပြီးတဲ့အခါမိခင်နဲ့တွေ့တဲ့အချိန်လေးမှာလက်လေးဖြန်ပြီးတော့အဲဆေးတောင်လေးကိုသူ့အမိပေးတယ်သူ့မိအမိတဲ့ငါသားပါရလာတာတော့ဘာပါလာတာတော့ဆိုဆေးပါလာတယ်ဆိုဆေးတောင်လေးကိုသူ့အမိလက်ဖြန်ပြပြီးတော့ဒီဆေးလေးဟာအစွမ်းတတ္တိရှိတဲ့ဆေးပါကျောကရှိတဲ့လူတွေကိုဒီဆေးလေးနဲ့ကုပါလို့ဆိုပြီးသူ့အမိနဲ့စကားပြောတယ် มวยปีกก็ซ้ํามาสกาเปล่าแล้วตัวอะหลุเลแท้ก็ဖြန့်ပြီးတော့ဆေးတောင်လေးကိုသူ့မိအပ်လိုက်တာအပ်လိုက်တော့လေသူ့မိကဝန်တာတယ်ဘာလို့လို့ဆိုတိတိဝရဏတထေးကြီးမှာခုနှစ်နှစ်ကြာပြီခေါင်းခဲတဲ့ယောဂါမပြောက်ဘူးဘာဆေးနဲ့ကုလို့မှမပြောက်ဘူးခေါင်းခဲနေတဲ့ယောဂါရှိတယ်အရင်တော့ကလည်းဗမာပြည်မှာမန္တလေးသာဥကိုအင်္ဂါဆိုတာလေ ကောင်းခဲတဲ့ယောဂဖြစ်တယ်အမျိုးဆုံးကုတာမပြောက်ဘူးနောက်ဆုံးမှဆရာကြီးဥပခင်စီသွားပြီးတရားထိုင်တော့မှကောင်းခဲယောဂပြောက်သွားတာအဲ့ဒါကြောင့်မလို့သူကတရားဆွဲဆွဲမြဲမြဲလုပ်တာသူ့ထုတ်ပတ်တိတွေဖတ်ကြည့်ရင်အဲ့တိုင်တွေ့ရတယ်နော်သူတရားထုတ်လိုက်မှကောင်းခဲယောဂပြောက်သွားတာအခုလည်းပဲတိတွေဝရဏတထေးကြီးမှာ ခုခေတ်ဆိုရင်တော့မိုက်ဂရိန်းလို့ပြောမှာမသိဘူးเนาะအဲ့ဒီယောဂဟန်ကြတာပဲဆိုပြီးဒီဆေးလေးကို
จับยมมาตุยตุยพี่รอนภูบ่มาเล่นไล่ทางเนี่ยเดี๋ยวนี้คนนั้นนี่สวยกันนี่เลยโยคะวิรณะเช็ดเช็ดเปล่าตัวเลยอ่าสวยสวยงามไหมอ้าวที่เรื่องนั้นตัวที่จะเอามาสวยสวยงามสิเลยสวยสวยงามสิเลยโยคะสิเลยลูกเรียนลาลาดาวน์เนี่ยขาเรื่องลูกตุยตุยพี่รอยืนเลยเนี่ยเปล่าเปล่าไปไล่เด็กอ่ะโยคะวิรณะรีเปล่าจ้าเลยเนาะโยคะวิรณะรีเปล่าจ้า แกดีมวยอะไรก็เลี้ยงกูนั่นไม่เป็นใช่ไหมแกมันจะเดินนี่รู้ประมาณยี่ร้อยแกมันจะเดินไปรู้ขอเลยเนาะแกมันจะไปเล่าเด็กข้ามาตัวที่จะเส้นอะไรงาตาตัวผู้วารีเย่สานิโนปารุปนะมีอยู่เย็นนั่นไม่รีผู้วารีเย็นนั่นไม่รีเท่ไม่เสียมลูกตัวผู้ ตุนั่นไม่ตุยูลาเรตับเสด็จตุฮาเลเทมาสีรองรีสุปีโรมวยลาเรบุกุพิธีด้วยจ้าตุโบอัตระลุเวนั่นไม่เป็นไหมอัตระสุราสีเนาะเอริมาสันเทดะยามุคงเตียนบีโรมหาอัตระมหาอัตระสันเทวีจิมยาตอสีสีดูสุเรติเบเนมหาอัตระลุนั่นไม่เป็น ประมาณนี้อะไรมโหตถาลุอามาโรมโหตถาสวดดาวใช่เนี่ยอัตถาสวดสิเนาะมโหตถาลุพะตัวเราหน้าเป็นจระดาก็ทัศน์นิพพิบิมโหตถาสุขเชกุญญาอาตมาเปียวตัวเราไม่รู้สิ่งใดก่อนเนาะมโหตถาสันเทเดสีเวลาเจงาเลเทปาลาเร ตุ้งเงี้ยสุดเลยได้เป็นเนี่ยมโหตถาลุนั่นไม่เป็นไรลุรู้สุดเลยป่ะเออทีลูกทุรุชาจะมวยอะไรกันมันเลเทมาสีรองกันเลยสบีมวยอะไรปุ๊กปุ๊กปงกันสีเลยปุ๊กปุ๊บเช่นที่มาพิวีตุ้งเอฟเฟ่ที่เรื่องนั้นตัดเทียนเส้นอะไรงาตาหาลมบงกันสีเลยปุ๊กปุ๊บเช่นไหมตุ้งเดียวเท่าไหร่มโหลาฟูตุ้งเอฟอรีเลยปากงบาลีเมสุบีไล่ส่งจันเนี่ย ส่งอะไรดอกอะไรชาวบ้านไม่สกัดชาวบ้านเว้ยตู้เนี่ยตันนี่เรื่องมวยฟ้าเรื่องกะลีบอมจะทำสิเดนเออเอ็งยี่อะไรมีอาวุธยังเนาะตัวมหูเสียมวยล้นนี่บอลลูเล็บใช่ไหมเออเอ็งยี่จะทำงานกะลีจะทำมวยทาร์กะลีจะทำมวยเนาะตู้ตายเอฟพอดเลยเฮ้ยพี่อะไรกะลีรีกูทับปัญญีเปียบี ที่เกี่ยมดับเมงลาวเลยตัวลูกปีเลยตัวชนะจะว่าอะไรดูสอบเป็นปีวีโรกงนู้นตัวสองสาวทาร์เอริลูเน่คนนี้อยู่ยาวมาที่กรีเลียชั้นยันตาตาเน่คนนี้ตาอยู่ยาวมาเลยค่ะเอริกรีเลียว่าคอวีโรตัวตาเน่จะเป็นปีกรีดูเง่จะท้องเบี้ยวเบี้ยวบ้าบ้าบัวมา ดีใจแน่เอาที่รู้เรื่องนั้นตัดเทียจ้าช่วยมุ่ยสองชาวบีโรทาร์เลยตัวฮะกะลีตุงเอรุยะตบ่าวว่าชัวร์เลยกองกุญยีเรามาก็จ้าจ้าก็จ้ากุญยีเราบีโรอันนี้มันก็จ้าจ้าคุกเข่าปลงกันนารอปามะมหูพูนเนี่ยดูอะไรจ้าตัวก็จ้าจ้ารอที่เป็นตัวเข่ากับจ้าหนีบ่เนาะเอรุลูกก็จ้าจ้าเลยค่ะแต่ข้าเดียร์ชัวร์เลยกองสุร ตัวอะไรเข้ามาเส้นนี้ลาราชีเรียนเนี่ยนี่ลาราชีเรียนเส้นนี้เนี่ยลาวิสัยกลีริกาเตียนยาปีจ่ายรัวจ่ายสีเดียบ่เนาะการเรียนมูยว่าลาลาลุทุสวยเนี่ยตัวปีจ่ายรัวจ่ายมูรีว่าชาลาลุเช่นเนี่ยก็จานียังกันได้บีโรปีจ่ายรัวจ่ายมูกายอมปีจ่ายเอลูปีโร เดี๋ยวนี้เดี๋ยวได้บีโร่เลี้ยจาราลูกจะท้องสูรเนรามูมูรีว่าชาลูกจีจาราจาเรก็มาเดี๋ยวนี้เดี๋ยวได้เลี้ยราลีพิลาราดูพระคุณลูกสุยดูข้าเยาเดข้าสาวกุญยีเดมาดูลิลุงโมลุงข้าสาวกุญยีที่คุณลูกอ๋อสบีโร่จันยาพี่เราโมหะตระตุงเอะสาวีโร่ตุยเอะพอเดเอริกุบิโร่ ไม่รู้เองอันใดเองอุตจัสสิอยู่แค่กว่าทุกอโมกันเนี่ยคือสาวเวนเศร้าใจเอาแล้วแต่เองอันนี้อุตจัสสิอยู่นั่นเราไม่จะทำหมดเนาะตัวมาเอริ
ဝိတထောင်းကိုခြေပြုတ်ပြီးတော့လက်သမားငားတယ်လက်သမားငားပြီးဆောက်လုပ်မဲ့နေရာတွေကိုကျိုးဆွဲခိုင်းတဲ့အခါမှာလက်သမားဆွဲတာကိုသဘောမကျလို့ဖះလောင်းလေးကကိုယ်တိုင်ဆွဲကိုယ်တိုင်ပုံစံထုတ်ပြီးတော့အဲ့ဒီကစားကွင်းကိုဆောက်လုပ်တယ်တဲ့အဲ့တော့ဒီပဲလေးကဆောက်တတ်ပါမလားလို့ဆိုအတိပညာထက်မြက်လာလို့ရှိရင် သူ့ဖို့မှာဒီလောက်ကလွယ်လွယ်ကူကူလေးနဲ့ဖြစ်သွားတယ်စိတ်ကူးညံကူရှိပြီးသားဖြစ်သွားတယ်ဘလို့ဆောက်မယ်ဆိုတော့သူ့ရဲ့အစီအမံအတိုင်းပဲလက်သမားတွေပြန်နေကဆောက်လုပ်ပြီးတော့ပေးရတယ်တူကအဲ့ဒီနေရာမှာကစားကွင်းကြီးဆောက်တဲ့အခါမှာအများအတွက်လဲအသုံးဝင်အောင်လို့ဒီအဆောင်တွေကိုတီးတဲ့အပြင်ဘက်မှာမျက်နှာလှည့်ထားတဲ့အဆောင်9ဆောင်ထည့်ပြီးတော့ဆောက်တယ် တဆောင်ကဟ ோம் လက်စ်တွေအတွက်အိမ်မရှိရမရှိတဲ့ပုဂ္ဂိုလ်တွေနေလို့ရအောင်လို့ဆိုပြီးတော့ဟ ோம் လက်စ်တွေအတွက်တဆောင်ထည့်တခန်းထည့်တယ်ပေါ့နောက်တစ်ခါဒီခရီးသွားလာရင်းနဲ့မိဖွားတဲ့အမျိုးသမီးတွေအတွက်ကလည်းမိဖွားဖို့ဆိုပြီးတဆောင်ထည့်တယ်ခရီးသွားယဟန် တန်ခါသူရောစီနေအတွက်သမဏပြမနာတွေအတွက်ကလည်းတဆောင်ထဲနောက်တစ်ခါခရီးသွားကုန်သေးတွေသူတို့ကုန်ပစ္စည်းတွေကိုလုံလုံချုံချုံထည့်ဖို့ဆိုပြီးကုန်ထားဖို့ဆိုတဲ့အဆောင်ကလည်းတဆောင်ထဲအဲ့ဒီကုန်သေးတွေနားနေဖို့ဆိုတဲ့အဆောင်ကလည်းတဆောင်ထဲအားလုံးအဲ့ဒီ9ဆောင်နဲ့အဲ့ဒီမှာကီလာမန္တလာဆိုတဲ့ကစားကွင်းကြီးလည်းပါတယ် ဝိနည်းဆရာဆိုတဲ့တရားဆုံးဖြတ်တဲ့တရားယုံလည်းပါတယ်ဓမ္မတဘာဆိုတဲ့တရားဟောတဲ့အဆောက်အဦးကြီးလည်းဟောကောင်းကြီးဟောကန်ကြီးလည်းပါတယ်အဲ့ဒါလို့ဆန်းဆန်းပြားပြားအဆောက်အဦးကြီးကိုစီမံပြီးတော့သူဆောက်လုပ်စေတယ်သူကအဲ့ဒါလို့ဆောက်လုပ်တာနောက်တစ်ခါအဲ့ဒီအဆောက်အဦးဆောက်ရုံနဲ့မကဘူး အင်မတန်ကျဲတဲ့ကွင်းကြီးထဲမှာရေကန်ဒီပင်မလာလို့ရှင်ရေချိုးလို့ရအောင်ခီးသွားတဲ့ရေချိုးလို့ရအောင်ရေကန်ကြီးတူးဖို့အဲ့ဒီရေကန်ကြီးကဆင်းတဲ့စိတ်ကံပေါင်း1000ရှိတယ်အကွေအကောက်1000ရှိတယ်လို့ဆိုလို့တယ်ရေကန်ကြီးတူးဖို့အဲ့ဒီရေကန်ကြီးပတ်ဝန်းကျင်မှာလည်းပဲပန်းမင်မျိုးစုံကိုစိုက်ပြီးတော့ပန်းဥယျာဉ်ကြီးလည်းဖန်တီးထားတယ်အင်မတန်မှ စံစံပြပြစိတ်ကူးညံကူနဲ့တကယ်ကိုလှပတဲ့ကစားကွင်းကြီးဖိမှန်ကြီးတစ်ခုကိုတိဆောက်ပြီးရှေကန်နေဥယျာဉ်နေဝန်းရံထားပြီးတော့ဆောက်လုပ်ထားတယ်အဲ့ဒီမှာဖះလောင်မဟောတရားကအကြောင်းနဲ့အကျိုးအကောင်းနဲ့ဆိုလုတ်တင်တာတွေမလုတ်တင်တာတွေကိုကလေးသင်ငယ်တွေလာတဲ့လူတွေကိုသူကဟောပြောတယ် ခုနှစ်နှစ်သားအရွယ်လေးကဟောပြောပေးတယ်အဲ့ဒါလို့နေတာအဲ့တော့သူခုနှစ်နှစ်အရွယ်ရောက်လာတဲ့အခါဝေဒေဟဘုရင်ကြီးကရက်တွက်ကြည့်လိုက်အေးငါပြောတဲ့ပုစုံညူလို့မိဘွားလေးဟာတရေတီးတာဆိုရင်ခုချိန်မွေးပြီပြီရက်တွက်လိုက်တဲ့အခါကျတော့ခုနှစ်နှစ်ရှိနေသူမွေးပြီရင်ခုနှစ်နှစ်သားရှိရမယ်အဲ့တော့ဒီကလေးကမွေးပေးလောက်ပြီ အဲ့တော့သူခုပဲရောက်နေတယ်လဲဆိုတာစုံစမ်းရေးလွတ်မယ်ဆိုပြီးဘုရင်ကြီးကအမတ်ကြီးလေးယောက်ကိုတယောက်ကအရှိဘက်အရှိတကားကအရှိတကားဘက်ကိုသွားဖို့တယောက်ကအနောက်တောင်တကားဘက်ကိုသွားဖို့တယောက်ကအနောက်တကားတယောက်ကမြောက်တကားဆိုပြီးတော့အမတ်ကြီးလေးယောက်ကိုစုံစမ်းရေးလွတ်လိုက်တယ်စုံစမ်းရေးသွားလိုက်တော့ တောင်ဘက်အနောက်ဘက်မြောက်ဘက်သွားတဲ့လူတွေကဘယ်သူမှမတွေ့ဘူးအရှိဘောက်သွားတဲ့အမတ်ကဒီအရှိရဝမိစကရွာရောက်သွားတဲ့ခါကြတော့အရင်တော့ကမမြင်ဘူးတဲ့အလွန်ထူးဆန်းတဲ့အဆောက်အဦးကြီးတွေဗိမ္မာန်တွေကစားကွင်းကြီးတွေရေကန်ကြီးတွေအဲ့ဒါတွေကိုမြင်လိုက်တဲ့အခါကျတော့ ဟာဒါဘသူစီမံနာတော့ဘယ်ဒီဇိုင်နာကဆွဲပြီးတော့ဘယ်ဆောက်လို့ရေးရဆောက်ပြီးတာတော့လို့ဆိုတော့ရွာလူတွေကပြောတယ်ဘယ်ဒီဇိုင်နာမှမဟုတ်ဘူးဘယ်ဆောက်လို့ရေးမှဆောက်တာမဟုတ်ဘူးစီမံတဲ့ပုဂ္ဂိုလ်ကတော့ဟောဒီခုနှစ်နှစ်အရွယ်
ที่เป็นยาสีตุ้งเอลีเป็ดเสด็จพี่อะไรเด็กฮะตัวเย็ดเวจีเย็ดเวจีรบเย็นนี้ไอ้แม่แม่ทานเอสเวนถ้าคนนี้ถ้าตู้เว็บเสียมตู้เว็บเสียมไอ้สุบีเย็นนี้สิล้านเจ้าจ้าเลยใช่ไหมนี่ไอ้แม่เท่าแต่แกเป็นยาสีตุ้งเอลีรบแต่แกเบาๆหนีไปตู้เศร้าท่าเลยที่พันธุ์ท่าเลยสาวอุรีอุยเนี่ยไปมาในเยกันเนี่ยไม่ได้มาอามาข้ามเลยแต่มาบุกเดียวสาวทารันเนี่ยมาดูลงทุ่งซะจะใจลาลาเนี่ยไม่ได้มาพิจารณ์เนี่ยสาวอุยได้พิจารณ์สุราแล้วมีรถเตรียมปูเลยเตรียมปูเลยข้าจะรอไปยังนี่ฮะเป็นยาสีมาจีตีเนี่ยก้าวขอบีรอเออมาจีขอจารีได้อกูเป็นยาสีปุสุญูเลยเราบีเลยอันนี้บีก็เงี้ยที่เอาเล็บยองตัวเลยปัญญาสี่ลีเราบ่มองนี่ละกูตีชาบีดูนั่นเราข้อจะสุลาปัญญาเปลี่ยนเลยข้าจะตีนักมาจีอ่ะสิ่งที่มาวันดูเลยจ้าละลุยแต่บ่าวกูเลยตาเลยดูกูสิมข้อจะมุดหาแต่บ่าวไปแล้วเช็คให้กันดูเลยที่สิบเอ็ดคันนี้ให้กันดูเลยที่สิบเอ็ดเอรากูมิสริยาลูกคนมิสริยาสระกูเรตตาตัวมากูมันน่ารู้ละบ่กูอยากทำเรื่องคุยยิ่งกูเรตตาเรื่องดูว่าลายอยู่ตัวมาสรุปแล้วกูอยากชั่งพี่ยังยิ่งกูก้าวไปเจอหน้าบ่กูเรตตาละไม่ดูมันรู้ละบ่เนาะมันรู้ละบ่กูไปเทศงานเดินเฉยเฉยสระบ่เช่นนี้เด็กที่รู้สาวุลีรู้สาวดับป้ามาแค่แค่เนี่ยยามเขาบอกว่าเนี่ยแต่เราเรียนเนี่ยปัญญาสีมันเข้าใจดีเปล่าสังชีจะดีระบ่สูงเช่นไรเด้อบ่เนาะแต่เลยรู้เรียนสิจ้าที่ได้ไหมก็นี่ขึ้นมาเลยที่ได้ไหมเนาะแต่แกทุกชนลาวิสุรุษินแต่พี่เราที่มันไม่พิจารณาได้ดูตัวบ่าวไปบ่เนาะเราเช่นนี้เนี่ยเราเรียนเนี่ยปัญญาสีมันเข้าใจดีเปล่าสังชีดีระบ่สูงพี่เนี่ยแหละอีหอบอะไรเลยหอบอะไรเลยที่จะคู่เรียนเนี่ยดูพี่เนี่ยสิ่งนู้นทำมาลุ่มเช็ดเดี๋ยวเอาบุสบิร์สงสัยลุทาร์เรมากะอะไรมาเวสัตว์เดินดาวนี่ยาตัวเมียอะไรมาเวนี่เดี๋ยวบิร์สักสงสัยที่กันเลยเจ้าหนี้อยู่เมียนั่นเรียนบุสรสบิร์มากะอะไรยอมมาเวนี่บิร์ที่กันเลยพารีลุ่มนี่เลยตัวเองยี่เช่นนี้บาลีสิเป็นยาสวรรค์อะไรบาลีปอบเอาเดชสุราหูสั่งเลบีโรสงสารนี่ละไม่พิจารณาเอริลูสั่งเลบีโรสงสารนี่เลยใช่ไหมปัทมาปาตุยารงสุราเอริกลีรีกษาเรใช่ไหมกุมีนี่ที่คุณเรียกมากษาเนี่ยใช่เมสิกะส่งเด็กของอ่ะอะไรแม่ได้เด็กเราหูชีวิตเราบางยี่มันเองเปลี่ยนละเปลี่ยนละเราก็เลยเรียกอะไรส่งหูไล่เช่าจ้าไล่เช่าเด็กกับมาบ่มอวิโรส่งเปลี่ยนเนี่ยเราหูไล่จ้าเด็กข้าจ้าเราคลุกได้เลี้ยจ้าดูกวยจ้าเนี่ยลุกเสด็จอะไรมาบ่ฮอดระตุ้งเงี้ยยาวละเด็กข้าจ้าเราเมนูบาลูชนูเลยดูกวยเด็กก็เลยเรียกจีอะไรส่งเนี่ยประเทศก็ตาดูงูพยัญชนะเช่นนี้บ่ด่ารวยบาร์เรกว่าสบีตัวเอริส่งงูมอมจิวนี่แหละเชิงสุรส่งยิ่งเช่นนี้เดียวเดินไล่ไล่ไปแล้วส่งยิ่งตุ้ยเราเอาชาวตีที่เอาไปไล่ไปแล้วส่งยิ่งเลยด้วยเอริส่งยิ่งบ่เนี่ยไปแล้วแล้วเขาทีวีด่าออนไลน์เด็กค่ะอามาโนยิ่งจ้าเรนี่อาจจะส่งอาตุกองบทได้เรื่อยๆบ่เนาะเอริใช่ไหมแล้วเขาทีวีด่าออนไลน์ได้ข้ามาส่งอาลันตัวลันบีโรเมรุงุลุชาลุชาไลน์ได้ข้ามาว่าแต่เราจะเนี่ยชิ่งอาบอมมอไม่จีบยิ่งโชว์ร่างกูจีบีโรเมรุงุลเล่นผ่านอยู่ได้ทุสานอาโอเวลีตะคุบ่เนาะเอเรลูทีนี้มาเส้นอะไรก็นะที่อาจัยเอากันไล่บีอาจัยกูเนี่ยบีออเรสุราส่วนเนี่ยนิสุนียาพิยามพิจารณานิสุนียาออไลเดะขามาส่วนหลังตัว
လမ်းသွားတဲ့အခါမှာလမ်းဖြန်ပြီးတော့နှုတ်သီးတဲ့ချီလာတဲ့အမဲကိုချလိုက်ပြီးသားဖြစ်တယ်ချလိုက်တဲ့အခါမှာအပေါ်အရိတ်ကလည်းကြာလာတယ်အဲ့ဒီအရိတ်ကိုဖမ်းယူလိုက်တာလက်ထဲမှာစွန်ချီလာတဲ့အမဲတုံးဟာသူ့လက်ထဲရောက်လာတယ်အဲ့ဒီအံ့ဩပွဲကိုမြင်ရတဲ့လူတိုင်းလူတိုင်းဟာအလွန်အံ့ဩကြတယ်ပေါ့အလွန်အံ့ဩကြတော့ဒီသတင်းကိုကြားတဲ့အမတ်ကလည်း ที่ทุษันเนี่ยที่กระเลี้ยสวนอาตะคู่ปะยินจีฉันลั่นพี่รอตะเรนโปเลยป้อที่กระเลี้ยก็รอแม้ตาโหคุณรู้อยากอยู่เลยสุบิรอลั่นพี่รอตะเรนโปเลยปะยินจีก็เลยเว้ยเอ้ดิโลสวนอีตะติชื่อเนี่ยหลูโทนั้นน่อขอจ้าซุล่ะสุบิเตนะกะอำมัดชีโหเปล่าได้คาตา เจมินีดาบาแค่แต่เอาหมดอ่ะเดี๋ยวเราเลยเนี่ยปัญญาရှိမခေါ်နိုင်သေးပါဘူးဆိုပြီးတော့ကန့်ွက်တယ်အဲ့ဒါနဲ့ပညာကြီးကလက်လျှော့ပြီးကဲဆက်ဆောင်ဆောင်အောင်ဆက်ဆောင်အောင်ဆိုပြီးတော့ဒီကလေးကိုဆက်ဆောင်ဆောင်ခိုင်းတာနောက်တစ်ခုဘာဖြစ်လဲလို့ဆိုပြဿနာတစ်ခုကျုံလာတယ်အဲ့ဒီယဝမေဇကအရှိယွာကလူတယောက်ဟာမိုးကြလာတဲ့အခါမှာထွန်မှုဆိုပြီးတော့နွားတရှင်ယွာတရွာသွားဝဲလာတယ် เวลาพี่ไอ้มาตะญะฉี่ทาพี่นอกเดี๋ยวนัวจ้องหมดဆိုပြီးတော့นัวတွေကိုအပြင်ထွက်အပြင်ကိုခေါ်ဆောင်သွားရင်လမ်းမှာပင်မနှံတဲ့တပင့်အောင်ရောက်တဲ့ကနัวတွေကိုခဏထားပြီးသူကတပင့်အောင်မှာခဏမေးအိတ်နေတဲ့အချိန်မှာနัวတစ်ခုကသူနัวခေါ်သွားမောင်းသွားတယ်အဲ့တော့အေးရနိုးလိုက်တော့ကြီးလိုက်တဲ့ကနัวတွေကိုလူတယောက်မောင်းသွားတာတွေ့တော့နောက်ကနေပြေးလိုက်တယ် ပြေးလိုက်ပြီးတော့ဒါငါနွားတွေမင်းပဲယူသွားမလို့တော့ဆိုတော့ဟိုလူကပြောတယ်။ဘာလဲကွာဒါငါနွားငါမောင်းတာမင်းနွားမဟုတ်ဘူးဆိုပြီးတော့ပြောတယ်။အဲ့ဒါဟိုကလည်းငါပဲအင်္ဂါနေဝဲထားတာခုမှဝဲထားတဲ့နွားတွေငါနွားတွေဆိုပြီးတော့ညင်းညရဲဟိုလူကလည်းဒါငါနွားမင်းနွားမဟုတ်ဘူးဆိုပြီးတော့စကားများကြပြီးတော့ခုနကကစားခွင့်နကဖြတ်ကြတာဖြစ်တော့ဆူညာဆူညာကြားတဲ့အခါကျတော့ သူခေါ်တယ်ဘာဖြစ်ကြတာလဲခေါ်တော့ဒီလိုပဲနွားပိုင်ရှင်ကပြောတယ်မိုးရွာတဲ့အခါထုံမိုးဆိုပြီးတော့ကျွန်တော်ကနွားကိုဘယ်အိမ်ကဘယ်ရွာကဝဲလာတာအဲ့ဒီလူသိပါတယ်သူဆရာဝဲလာတာကိုဒီလူကကျွန်တော်အိပ်ပြောသွားတဲ့အချိန်လေးမှာဒီနွားတွေကိုခိုးသွားတာပါဆိုခိုးလူကလည်းမဟုတ်ပါဘူးဒါသူအိမ်ချမ်းပေါက်နွားတွေပါလို့ပြောတယ်ချမ်းပေါက်တွေပါလို့ အဲ့လိုသူတို့နှစ်ယောက်ကိုမေးတဲ့အခါတယောက်ကချမ်းပေါက်လို့ပြောတယ်တယောက်ကဝယ်ထားတာလို့ပြောတယ်ကောင်းပြီဆိုပြီးတော့မင်းတို့ခမည်းတော်ကျွန်ုပ်တရားဆုံးဖြတ်မယ်ကျွန်ုပ်ပြောတဲ့အဆုံးဖြတ်တိုင်းလိုက်နာကြမလားဆိုလိုက်နာပါမယ်မောသရာပညာရှိကသူ့လူတွေနဲ့ကြေးရွာကလူတွေအတိုင်းဝိုင်းနေနဲ့ ပြိဒါအလုံးပြိဒါရှိမေးမယ်အဲ့တော့နွားအင်းချမ်းပေါက်နွားပါလို့ပြောတဲ့လူကိုမေးတယ်ဒီလိုဆိုရင်မင်းနွားတွေဘာတွေကြွေးထားလဲဆိုတော့သူကပြောတယ်နွားတွေကိုယာကူးတိုက်တယ်တဲ့နော်ယာကူးတိုက်ပြီးတော့သူဟာကြွေးမွေးထားပါတယ်ပေါ့ဆိုတော့ခုနက ဝဲလာတယ်ဆိုတဲ့လူကိုမေးတဲ့အခါအကျွန်တော်ကတော့ယာကူးတွေပါတယ်မတိုက်နိုင်ပါဘူးဒီနွားစာတွေရိုးရိုးမြက်ဖက်ကြွေးပါတယ်အေးအလုံးမှတ်ထားကြဒီလူကယာကူးတိုက်တယ်လို့ပြောတယ်နွားတွေကိုအစာကောင်းတွေကြွေးတယ်လို့ပြောတယ်ဒီလူကတော့မြက်ဖက်ကြွေးတယ်လို့ပြောတယ်ကောင်းပြီမှတ်ထားဆိုပြီးတော့ဥပဒကဘင်းလို့ပြီးရင်ခုပတ္တာလို့စာထဲမှာပါတော့ပြီးရင်ခုဆိုတာဥပဒကဘင်းသို့မဟုတ်ရှစ်ရှားဘင်း အဲ့ဒီအပင်ကနာမည်မှတ်မယ်ဆိုလို့ရှိရင်အဲ့ဒီအပင်ကအရွက်ကိုခူးခိုင်းပြီးတော့အဲ့ဒီအရွက်ကိုရေစိမ်ပြီးတော့နွားတွေကိုတိုက်တာနွားတွေတိုက်တဲ့ကနွားတွေဝမ်းလျှောတယ်ဝမ်းလျှောတဲ့ဟာကိုတိုက်လိုက်တာတိုက်လိုက်တဲ့အခါကျတော့မြက်တွေပဲထွက်လာမြက်တွေပဲထွက်လာခုနကကျွေးတယ်ဆိုတဲ့လူကယာကူးထမင်းကျွေးတယ်ဆိုတဲ့လူရဲ့ယာကူးထမင်းမထွက်ပဲနဲ့မြက်တွေကြီးပဲထွက်လာတော့ ဒါဘသူဟာသခိုးဖြစ်မလဲဆိုတာအဲ့ဒီမှာဘုရားလောင်းမဟုတ်တရကဆုံးဖြတ်ပေးတာအလုံးကိုမေးလိုက်တယ်ကြည်ဒီနွားကသူ
วันเช้าเรียกข้าบ้านละเรียกข้าเมียดีจีไปบ้านละเลยเอ้าเราไปดูสิข้ามันเอาสูตรที่เบิกลุยสิข้ามันมาเรียนสิฮู้ดูว่าตะคู่ไปเมื่อคู่ดูแล้วมันคู่แล้วขมยาคู่ดูแล้วมันคู่แล้วเบี้ยวมาสูตรเรียกข้าจะวันขันละยาเลยตัววันขันละยาเรียกข้ามาไว้บีร์ตู้ปิดเดียบีพี่อาเราเนี่ยตู้สมาร์เลยขมยาหนาวดาดีเลวมีมลบันเนี่ย ชิวยูตาตาเนี่ยว่าตุ้มยาวิสิมิวจิมาเนี่ยดูเดี๋ยวส่งยาบีร์ส่งมาปีไรเดอเอริลูเดี๋ยวส่งยาด่าสนิทจะส่งยาด่าโอ้คนนี้อยู่กับลิลิสเขาเยอะจังกูอารมณ์เดียวอารมณ์อ่ะแต่อันดับพี่บีคนนั้นส่งนั้นเท่าไรนี่เดอมากะพี่ยี่สิบก็เตรียมปุ๊บยันเนี่ยปอเตรียมปุ๊บเราคนนั้นตีนั้นก็มาจีกูขอบุปยอบยันเนี่ยขามาแต่ลิลเราเนี่ย มันลงเราได้ว่าเราสร้างจิตได้หรือเปล่าสุภิเชิงสวยเลยเปลี่ยนเนี่ยถ้าโนอาเดียสี่ยังคันลูกขอดบ่เนาะเอเรลูมหาดราบเป็นยาสีเป็นยาสว่างอะไรฮะแต่มีอุบีแต่มีตู้เป็นยาสว่างอันเนี่ยพอละเรียบยันต์นาฬิกาพิเศษตัวไหนเนี่ยสุรากุสั่งเลยบีร์เราจะรอหน้าท้องยาพาพิเศษบ่ที่นี่เราที่นั่นคิดได้ยันหน้าใจอ๋อ มอดรับปัญญาสิ่งที่เอเยลีเนี่ยเจ้าจูสิ่งนี้บีร์อ่ะคุณลุงลงในส่วนสีละฮะเพราะว่าพวกกับปัญญาบารมีพี่ละกันเลยส่วนอีตันดีเลยสุระฮะยมาบอยามสีบ้างอู้แต่เจ้าเดียเช็คเห็นตัวเซมเรต้าบ้างนู้ปัญญาส่วนอาสุระแต่ช้าอารีเนี่ยมาดูเวเนอารมณ์จิมาร์เนี่ยส่วนอาเดมิวดาพี่เดสุระที่สีน่าเลยบีมีวิโรกุรันเนี่ยปัญญาบารมีพี่อ่ะ ตัดดีสามวิโจซาอาทุนไนยาบาซีกงตรีเมตตาปุยอ่ะตันดวามยาสวาพิยังกวาชนะจาบาซีตันดวามยาสวาพิยังกวา ชนะจะบาซีมิดายจังต้องอาพยังยินยันจะบาซีมิดายจังต้องอาพยังยินยันจะบาซีแต่สิจัมมา สิฉันนาโลยาสันดาปิวาสีเป็นสิจัมมาเป็นสิจัมมาสิฉันนาโลยาสันดาปิวาสีโพลันดาตุกะปิงเกษามิดาบุญิดูติงมะมโนตระดีตาวิตัมปวายันดูตุกันเดกะ เมตตาปุณณ์นิรุตติงมาสุบังปุอเมตตาเดหูยอมอยู่ป่าวิงเวลาเมเนยองเนเชยองบังสุยาเจียวตาวิสันจิเมอุดงนุนสมยาสวัสดิ์วารุยมโนตระดิมิมยาผิวเส้นอิจิเลนดิเยสิมจิเตนสิงนลุดิหูโดยไอเนอเดนไนตุขะเป็นอาจารย์สินทาวรายมยาจินตาตายาปุณณ์ฉันนาตุขะดิหูโดกุมุตระจาบานุดิ พงษ์ลันดาวันดาเสวียนมีวมงลุลีเอจินิเวจงผู้ปัญญากงดีพิเวตุกันนกาลีเอาลีเดยอเสตินเจียมปิดีดีหุดอยันนันดีปวายันดูกองสวามเมตุใจในวิณิจาวาสิกงดี